ହେଇଥିଲା ଭଉଣୀଙ୍କର। ଆସନ୍ତୁ ଭଉଣୀଙ୍କ ସାଙ୍ଗରେ ଆମେ ଡାଇରେକ୍ଟ କଥାବାର୍ତ୍ତା ହବା ଘଟଣା ସ୍ଥଳରେ। ମୋ ପାଟିରେ ପୁରେଇ ଦେ ଚୋବାଇ ତାକୁ। ଭଉଣୀ ଶୁଣ, ଭଉଣୀ ଭଉଣୀ କୁଆଡେ ପଳେଇଲେ ଭଉଣୀ? छोड़ दूं बिन सोचे एक पल सांस लेना छोड़ दूं ना रहूं ना जीऊं छोड़ दिया वो रास्ता जिस रास्ते से तुम थे गुजरे तोड़ दिया वो आईना तेरे लिए ही जिया खुद को जो यूं